ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཞུ་སེ། ཏེ་ནེ་དེ་རིང་ང་ཏང་ཡང་གུ་རུ་རིན་པོ་ཆེ་ཏེ་ནེ་རྣམ་ཐར་ཏེ་ནེ་འོ་ད་ཁག་གཉིས་པ་ཏེ་ནེ་ཞུ་རྒྱུ། སྐྱོད་པ་ཏེ་ནེ་མདང་ང་ཏང་ཁག་དང་པོའི་ནང་ཏེ་ནེ་གུ་རུ་རིན་པོ་ཆེ་ཏེ་ནེ་ང་ཏང་ཏེ་ནེ་ང་ཏང་མངལ་སྐྱེས་ཨིན་ནོག་ཡང་ན་རྫུས་སྐྱེས་ཨིན་ནོག་ཟེར་ཁན་དང་འབྲེལ་ལོ་ཏེ་ནེ་ཞུས། ད་དོན་དག་པོ་གུ་རུ་རིན་པོ་ཆེ་ཏེ་ནེ་ང་ཏང་དུས་རྒྱུན་ང་ཏང་ཨ་མི་འུན་ཙོགས་ས་ཏེ་ནེ་ཨ་མ་ལས་སྐྱེས་སེ་ནོག་ག་ཡང་ན་མེན་ཏོག་པདྨ་ལས་སྐྱེས་སེ་ནོག་ཟེར་ཁན་དང་འབྲེལ་ལོ་ཏེ་ནེ་མདང་ངི་ཁག་དང་པོའི་ནང་ཞུས་པིན་ཇུ། སྐྱོད་པ་ད་དེ་རིང་ང་ཏང་གུ་རུ་རིན་པོ་ཆེ་ཡ་ཏེ་ནེ་ང་ཏང་ཨུ་རྒྱན་རིན་པོ་ཆེ་ཡང་ཞུ་ནོག་ཧ་ལ། ང་ཏང་ཏེ་ནེ་ཨུ་རྒྱན་པདྨ་འབྱུང་གནས་ལ་གསོལ་བ་འདེབས་ཞུ་ག་ནེ་ཏེ་ནེ་ཨུ་རྒྱན་ཞུ་ག་ནེ་མཚན་ཐོགས་སྟངས་དང་འབྲེལ་ལོ་ཏེ་ནེ་ཏེ་ནེ་ང་ཏང་ཞུ་ཅེས་ནོག་ཇུ། སྐྱོད་པ་ད་རྣམ་ཐར་འགོ་བཙུགས་ཅེས་པོ་ཏེ་ནེ་གོ་མ་ཏེ་ནེ་གུ་རུ་རིན་པོ་ཆེ་རྣམ་ཐར་འགོ་བཙུགས་པ་ཅིག་དང་ཉམ་པོ་ཀ་བོ་ཁྱེར་ཏེ་ན་རྒྱལ་པོ་ཏེ་ནེ་ཨིནྡྲ་བྷུ་ཏི་ཏེ་ནེ་ཨུ་རྒྱན་ཡུལ་གྱི་རྒྱལ་པོ་ཏེ་ནེ་ཨིནྡྲ་བྷུ་ཏི་ཏེ་ནེ་ཁོང་ནེ་ཕར་ལ་འགོ་བཙུགས་སེ་ཏེ་ནེ་ང་ཏང་གུ་རུ་རིན་པོ་ཆེ་རྣམ་ཐར་པོ་ཏེ་ནེ་ང་ཏང་སི་ཊཱཊ་ཡང་ན་ཤུ་རུ་ཆ་ཀྱག་ཧ་ལ་ལེ། སྐྱོད་པ་ཏེ་ནེ་ཀ་བོ་ཁྱེར་ཏེ་ན་ཨུ་རྒྱན་ཡུལ་གྱི་རྒྱལ་པོ་ཞུ་ཅིག་དང་ཉམ་པོ་ཏེ་ནེ་ཨུ་རྒྱན་གྱི་ཡུལ་ཞུ་ཁན་པོ་ཀ་ནེ་ཡོད་ཀྱག་ཟེར་ཁན་ནི་ང་ཏང་དྲི་བ་ཅིག་ལངས་སེ་ཅིག་དང་ཡོད་དེ་ནོག། སྔན་མ་སྔན་མ་ང་ཚོར་ཅེས་ས་ཁག་ཅིག་གི་ཏེ་ནེ་ཨབ་གྷ་ནི་སི་ཐན་ཡོད་ཀྱག། ཁ་ཅིག་གི་པ་ཀི་སི་ཐན་ཡོད་ཀྱག་ཞུ་ཏེ་ཟུག་ཞུ་རུ་ཞུ། སྐྱོད་པ་ས་ན་དོན་དག་པོ་ཏེ་བོ་ཁྱེར་ཏེ་ན་དག་ས་ང་ཏང་ཨ་ཟུག་གོ་སྟེན་ཁྱོད་ཅིག་དང་ཉམ་པོ་ཁ་སང་ངོ་ནེ་ཤད་སྟངས་དང་ཏེ་ཚང་མའི་ནང་ང་ཏང་ལྟ་ཅིག་དང་ཉམ་པོ་ཏེ་ནེ་པ་ཀི་སི་ཐན་ནི་ནང་དུ་ཞུ། དག་ས་ང་ཏང་ཨུ་རྒྱན་ཡུལ་ཞུ་ཁན་གུ་རུ་རིན་པོ་ཆེ་ཏེ་ནེ་འོ་ད་ང་ཏང་ངོ་ནེ་འཁྲུངས་ཡུལ་ཞུ་ནོག་ཧ་ལ། ཁག་ཅིག་གི་གུ་རུ་རིན་པོ་ཆེ་ང་ཏང་ངོ་ཙོགས་ཨ་བ་ལེ་ཨ་མ་ལེ་འཁྲུངས་སེ་ནོག་ཟེར་ན་ཨུ་རྒྱན་ནི་ཡུལ་ལ་འཁྲུངས་སྐ་རག་ཞུ་ནོག། འོ་ཏེ་ཨུ་རྒྱན་ནི་ཡུལ་པོ་ཧ་ལ། ད་འོ་ཏེ་འོ་ནོག་ད། ཅི་ཨིན་ན་མན་ན་དོན་དག་པོ་ཨུ་རྒྱན་ནི་ཡུལ་ཞུ་ཁན་པོ་པ་ཀི་སི་ཐན་ནི་དག་ས་ཅོ་ན་ང་ཏང་དང་དེ་རིང་ང་ཏང་ཧི་སབ་བེ་ཀ་ཅོ་ལྟ་སི་ཁྱོང་ཅིག་དང་ཉམ་པོ་ཏེ་ནེ་སོ་ཨད་ཟེར་ཁན་ནི་ཌིས་ཊྲིཀ་ཀ་བོ་ཁྱེར་ཏེ་ན་པ་ཀི་སི་ཐན་ན་ཌིས་ཊྲིཀ་མ་མང་པོ་ཡོད་དེ་ན་ཏེ་ནང་ནེ་སོ་ཨད་ཟེར་ཁན་ནི་ཌིས་ཊྲིཀ་གི་ནང་འདུག་ག་ཆུ་དག་ས་ང་ཏང་ཨུ་རྒྱན་ནི་ཡུལ་ཞུ་ཁན་པོ། ཏེ་ནེ་ཏེ་ན་དག་ས་ད་ཁོ་ནི་ཨུ་རྒྱན་ནི་ཡུལ་ད་ཞུ་མི་འགྲོ་ཧ་ལ། ཀ་བོ་ཁྱེར་ཏེ་ན་སོ་ཨད་ཞུ་ཁན་ནི་ཌིས་ཊྲིཀ་གི་ནང་འདུག། ཏེ་ནེ་ཏེ་བོའི་ནང་ཏེ་ནེ་ང་ཏང་དང་དེ་རེ་ཏེ་ཡ་ཟོ་ནུ་ན་ནང་པའི་ནང་མ་མང་པོ་དང་ཊུ་རིསྚ་སི་པེ་ལེས་སོགས་ཤིག་ཨིན་ཅེ་འདུག་ཞུ། ཏེ་ན་ཊུ་རིསྚ་པེ་ལེས་སོགས་ཡོད་པ། ཏེ་ནེ་ཏེ་ཀ་མ་ནེ་ཊུ་རིསྚ་མང་པོ་དང་ཡུལ་མ་སྐྱིད་པོ་འདུག་པ། ཏེ་ནེ་ང་ཏང་དག་ས་དྲ་རྒྱ་བོ་ནེ་ན་ལྟ་ཅིག་དང་ཉམ་པོ་འོ་ད་འོ་ཏེ་ས་འོ་ཟེར་ས་གུ་རུ་རིན་པོ་ཆེ་ཏེ་ནེ་ད་ཨུ་རྒྱན་གྱི་ཡུལ་ཞུ་སེ། ཏེ་བོ་ད་ང་ཏང་གཟིགས་ཐུབ་ཅེས་སུ་ནོག་ག་ལ། སྐྱོད་པ་ཏེ་ཀ་ནང་པའི་ནང་དང་དག་ས་ཞུ་ཁན་ཙོགས་མ་ལྡེ་མོ་ཨ་ཟུག་མང་པོ་འདུག། ད་དོན་དག་པོ་ཨུ་རྒྱན་ནི་ཡུལ་ཞུ་ཁན་པོ་ཀ་ནེ་ཡོད་ཀྱག་ཞུ་ཅིག་དང་ང་ཏང་པ་ཀི་སི་ཐན་ནི་ནང་ཀ་བོ་ཁྱེར་ཏེ་ན་ང་ཏང་དག་ས་སེང་གེ་གཙང་པོ་སིན་དྷུ་ན་དི་ཏེ་ནེ་དག་ས་ང་ཏང་སེང་གེ་གཙང་པོ་ཏེ་ནེ་ང་ཏང་ལ་དྭགས་ཕྱོགས་ནེ་རྒྱུགས་ཏེ་སོང་སྟེ་ཏེ་ནེ་པ་ཀི་སི་ཐན་ནེ་རྒྱུགས་ཏེ་ཏེ་ནེ་མཐའི་རྒྱ་མཚོ་ཆེན་མོ་ང་ཏང་འབབ་ས་ནོག་ཞུ་ནོག་པ། ཏེ་སྐྱོད་པ་སེང་གེ་གཙང་པོའི་ཏེ་ནེ་ང་ཏང་ཡ་ཕྱོགས་སོགས་ག་ཨ་ཟུག་གོ་ཁྱེར་ལུ་ཆུ་ང་ཏང་སྐྱོད་པ་ཏེ་ཀ་ཏེ་ནེ་ང་ཏང་ཨབ་གྷ་ནི་སི་ཐན་ནི་ས་མཚམས་ཙོགས་ཤིག་ཡང་ན་བོར་ཌར་ཙ་པིག་མ་ལེབ་ཙོགས་ཤིག་ཨིན་ཅེ་འདུག་ག་ལ། པ་ཀི་སི་ཐན་ནི་མཐའ་མ་ཕྱོགས་ཀ་འདུག་ག་ཇུ། ཏེ་ཀ་ས་འོད་ཟེར་སེ་ཏེ་ནེ་ཌིས་ཊྲིཀ་གི་ནང་དག་ས་ང་ཏང་ཨུ་རྒྱན་ནི་ཡུལ་ཞུ་ཁན་གུ་རུ་རིན་པོ་ཆེ་སེ་འོ་ད་འཁྲུངས་ཡུལ་ཞུ་ན་གུ་རུ་རིན་པོ་ཆེ་བཞུགས་ས་ཞུ་ན་ད་ཨུ་རྒྱན་ནི་ཡུལ་པོ་ཏེ་ནེ་ཡོད་ནོག། སྐྱོད་པ་ད་ཏེ་ཨུ་རྒྱན་ནི་ཡུལ་ལ་ཏེ་ནེ་རྒྱལ་པོ་ཞིག་ཡོད་དེ་ནོག། ཀ་བོ་ཁྱེར་ཏེ་ན་རྒྱལ་པོ་ཨིནྡྲ་བྷུ་ཏི་ཡི་ཞུ་སེ་ང་ཏང་ཚང་མ་ས་ནེ་ཞིག་དང་ཡོད་དེ་ནོག། རྒྱལ་པོ་ཨིནྡྲ་བྷུ་ཏི་ཞུ་ཁན་པོ་ཏེ་ནེ་ཁོང་ཨ་ད་ཨུ་རྒྱན་ནི་ཡུལ་ལི་རྒྱལ་པོ། སྐྱོད་པ་ཏེ་ཡུལ་ལི་ནང་རྒྱལ་པོ་དག་ས་ང་ཏང་དག་ས་ཞུ་ཁན་ཙོགས་ས་ཨིནྡྲ་བྷུ་ཏི་ཞུ་ཁན་པོ་ཏེ་ནེ་ཁོང་ཞུ་དང་ཏེ་ནེ་ཁོང་ཨ་མ་ནེ་རྒྱུ་ནོར་ལོངས་སྤྱོད་མ་ནེ་ཕུན་སུམ་ཚོགས་པ། ཏེ་ནེ་ང་ཏང་ཁོང་ཨ་ཏེ་ནེ་ཅི་ཟེར་ཞེ་ན་ང་ཏང་ལྕམ་ཞུ་ནོག་ཡང་ན་ང་ཏང་ཁ་གྲངས་ཞུ་ན་མནའ་མ་ཞུ་ནོག་ཧ་ལ། མནའ་མ་མ་ནེ་100 200ཡོད་ཀྱག་བག་མ། ཏེ་ནེ་མ་ནེ་ཨ་ཟུག་གོ་འཁོར་ཕུན་སུམ་ཚོགས་པ་ཡོད་ཁན་བློན་པོ་བརྒྱ་ཕྲག་ཡོད་ཁན་ཏེ་ཟུག། ཏེ་ནེ་ནོར་ལོངས་སྤྱོད་ཕུན་སུམ་ཚོགས་པ་དང་ལྡན་ཁན་ནི་ཏེ་ནེ་རྒྱལ་པོ་བཞུགས་སེ་འདུག། རྒྱལ་པོ་ཨིནྡྲ་བྷུ་ཏི་ཞུ་རོ། ད་ཨུ་རྒྱན་ནི་ཡུལ་ལ་བཞུགས་སེ་ན་ཧེ་ཨུ་རྒྱན་ཡུལ་ལི་རྒྱལ་པོ། ཨིན་ནའང་ཏེ་ནེ་རྒྱལ་པོ་ཨ་ཏེ་ནེ་སྲས་མ་ནེ་མེན་ནོག། སྲས་མ་ནེ་མ་འཁྲུངས་པ་ཅིག་དང་ཉམ་པོ་ཏེ་ནེ་རིམ་གྲོ་སྐུ་རིམ་ཅོས་སེ་ཅི་ཟུག་པ་ཟུག་གོ་ཅོས་སེ་ཡང་མ་འཁྲུངས་པ་སང་ན་ཏེ་ནེ་ད་སྲས་ཤིག་མ་ནེ་ལྟམ་པ་མེད་ཀྱག། མ་ལྟམ་པ་སང་ན་ཏེ་ནེ་ང་ཏང་འོ་ད་མོ་ད་ང་ཏང་ཅི་ཞིག་གི་ནང་རྩིས་སྐོར་ཆེ་ན་མི་འདྲ་མི་འདྲ་ཅོ་ཅེས་སོ་ཏེ་ན་ཏེ་ཟུག་ཅོ་ཡང་ཏེ་ནེ་ཨ་ཟུག་མ་སོང་ཀ་རག། མ་སོང་པ་སང་ན་ཏེ་ནེ་ད་ཅི་ཡོངས་ནེ་ཏེ་རྒྱལ་པོ་ཁྱེར་ཏེ་ན་ནོར་ལོངས་སྤྱོད་དང་ད་ཅི་ས་ཐོག་ནེ་མ་ནེ་ཕུན་སུམ་ཚོགས་པ་རྒྱལ། ཏེ་ནེ་རྒྱལ་པོ་འོ་ཏེ་ནེ་བློ་ཐག་ཆོད་ད་མཛད་ཀ་རག་ཀ་བོ་ཐག་ཆ་ཅིག་སལ་ཀ་རག་ཀ་བོ། མ་ནེ་ནམ་ཚུགས་པ་ཏེ་ནེ་ཨི་ཡུལ་ལི་ནང་ཏེ་ནེ་སློང་མོ་བ་ཡང་ན་ང་ཏང་ཁ་གྲངས་ཞུ་ན་སང་ཁན་ཨ་ལ་མེད་ཁན་མི་ཆ། ཏེ་ཏེ་ཚགས་པ་ཏེ་ནེ་ཡར་དཀོན་མཆོག་ག་མཆོད་པ་དང་མར་ཏེ་ནེ་ང་ཏང་ ངན་སློང་སྦྱིན་པ་བཏང་ངན་ཟེར་ཏེ་དེ་ནི་རྒྱལ་པོས་མ་ནི་ཐག་ཆ་ཅིག་བཏང་སྐ་རག་ལ། ད་དེ་ཅོ་ན་དེ་ནི་ཕྲུ་སྲས་ཤིག་འཁྲུངས་ང་ནོག་བསམ་སྟེ་དེ་རེ་བས་ན་དེ་ནི་ཁོང་དེ་ནི་ད་པ་ནམ་ཅིག་དེ་ནི་ཨི་ཡུལ་ལས་ན་ཀ་བོ་ཁོང་སློང་མོ་བ་ཞིག་ཡང་ན་ཁོང་གཙང་ང་ཡོང་མཁན་ཅིག་དེ་ཟུག་མི་ཚ་ར་ལ་མི་ཚང་མ་གཙང་ཅེས་མེད་མཁན་ཅིག་མི་ཆ་དེ་དེ་ཚག་པ་ཁོང་སྦྱིན་པ་སལ་ལེ་མོལ་ཏེ་དེ་ཟུག་ཞིག་ཁ་སྟན་ཅིག་མཛད་དེ་དེ་ནི་ཁོང་མ་ནི་ཁྱབ་བསྒྲགས་མཛད་དེ་སྦྱིན་པ་སལ་ལ་མཛད་ཀ་རག། སྦྱིན་པ་སལ་ཏེ་དེ་ནི་ང་དང་སྦྱིན་པ་སལ་དེ་ནི་མ་ནི་དཀོན་མཆོག་ག་མཆོད་པ་ཕུལ་སྦྱིན་པ་སལ། དེ་ནི་ཁོང་མ་ནི་མཛོད་དེ་ནི་ང་དང་སྟོར་ཙོགས་རྒྱག་པ་རྒྱལ་པོའི་སྔན་མ་ཡིན་ན་ལ་སྟོར་ར་དེ་ནི་ཁོ་སྟོར་ནམ་བར་ 1 2 3 ཟེར་ཏེ་ཡོད་འགྲོ་པ་སྟོར་རུམ་ནམ་བར་ར་ལ་དེ་ཙོགས་བ་ཟུག་འདུག་པ་སྐྱོད་པ་ས་ན། དེ་ཚང་མའི་ནང་རེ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 ་བཅོས་སེ་ཀུ་ལུག་ཕེ་སེ་དེ་ཚང་མ་དེ་ཟུག་བཏང་བཏང་དེ་མཇུག་མའི་ཀ་ཨ་ཁེར་དེ་ནི་ང་དང་རྒྱལ་པོའི་དེ་ནི་བང་མཛོད་པོ་ཁོ་རང་དེ་ནི་མ་ནི་ཁ་ལི་ཆ་ཅེས་སི་ཀ་ལེབ་ལེབ། དེ་ནི་པུ་ར་སྟོང་པ་ཆ་ཅེས་ས་ལ་རྒྱལ་པོའི་བང་མཛོད་པོ་ཁོ་རང་མ་ནི་པུ་ར་སྟོང་པ་ཆ་ཅེས་སི་ཊའིམ་དུས་ཤིག་ག་ལེབ་བ་ཅིག་དང་མཉམ་པོ་དེ་ནི་ད་ད་རུང་ང་ལ་རྒྱལ་པོའི་དེ་ཙམ་ནོར་ཕུན་སུམ་ཚོགས་པ་དེ་ཟུག་མང་པོ་སྐྱེ་བ་དེ་ཚང་མ་ཚར་ཏེ་དེ་ནི་ད་རུང་དེ་ནི་ཨ་ཟུག་གོ་རྒྱུ་ནོར་ལོངས་སྤྱོད་སློང་བ་ཡོང་མཁན་ལ་དེ་ནི་གཙང་མཁན་ད་རུང་ཆ་ད་མི་རྒྱག་མ་ཆ་ད་ཙ་ན་དེ་ནི་ད་ཅི་ཅོ་རྒྱལ་མ་ནི་རྒྱུ་ནོར་ལོངས་སྤྱོད་ཚང་མ་ཚར་ཤེས་འདུག། ད་དེ་ཀ་ནས་ཡང་ཐུར་ང་ཟུག་ཆ་ཅེས་འདུག་ཟེར་ཅི་དང་དེ་ནི་ཁག་ཅིག་གི་ཟེར་ར་ཀྱག། གལ་ཏེ་དེ་ནི་རྒྱལ་པོ་ཉེ་རང་དེ་ནི་དམ་བཅའ་ནང་བཞིན་དེ་ནི་ཨི་གཙང་མཁན་ཚང་མ་ནམ་ཅིག་མི་ཚར་ཏེ་དེ་ཚག་པ་དེ་ནི་ཉེ་རང་སྦྱིན་པ་སལ་ལེན་ཟེར་མཁན་པོ་ནང་བཞིན་ཁས་ལེན་འདྲ་འདྲ་ཞིག་ཡིན་ན་དམ་བཅའ་འདྲ་འདྲ་ཞིག་མ་གྲུབ་ན་ནི་དེ་ནི་རྒྱལ་པོ་ཉེ་རང་སྔན་མ་བཏང་མཁན་ཚང་མའང་དེ་ནི་ཆུད་ཟོས་ཟ་ཡང་ན་ཕན་མི་ཐོགས་ཆ་ཅེས་ཡིན་ནོག། དེ་བོ་ཆ་ནོག་ཟེར་ཏེ་ཟེར་པ་ས་ན་རྒྱལ་པོའང་དེ་ཀ་ཐེ་ཚོམ་སོང་ཀ་ད་དེ་བདེན་པའི་ཨ་ཟུག་རག། དེ་ནི་ངའི་དམ་བཅའ་ཡང་ན་ངའི་ཁས་ལེན་དང་འགལ་ཆེ་རག། དེ་ཆ་ན་ངའི་བསམ་དོན་པོ་འགྲུབ་ཅེས་མེད་རག་བསམ་མཁན་པོ་རྒྱལ་པོའི་ནང་ཐེ་ཚོམ་དང་དེ་ཟུག་མང་པོ་ཡོང་ཡོང་བ་ཅིག་དང་དེ་ནི་རྒྱལ་པོ་དེ་ཟུག་ཞིག་ཡང་ཚོར་འདོད་ཀྱག། ཀ་བོ་ཁྱེད་དེ་ན་ཀླུ་ཡི་རྒྱལ་མོ་དེ་ནི་ཀླུ་ཡི་བཙུན་མོ་ཧ་ལེ་ཀླུ་ཡི་བུ་མོ་ཞིག་ཀྱག་ཡ་བཙུན་མོ་དེ་ནི་ཁོང་དབུ་སེ་ཀ་ཐོར་ཅོག་ཀ་གོས་ཀ་དེ་ནི་ནོར་བུ་རིན་པོ་ཆེ་ཟེར་མཁན་དེ་ནི་འོ་ད་ནོར་བུ་རིན་པོ་ཆེ་ཡོད་ཀྱག། དེ་བོ་ཁྱེད་དེ་ན་སུ་མི་ཞིག་གི་འགྲོ་བ་སེམས་ཅན་ནི་དོན་ཡང་ན་ང་དང་ཅོ་ཐུབ་མཁན་ཅིག་དང་དེ་ཟུག་ཞིག་ཡོད། དེ་བ་དེ་ནོར་བུ་དགོས་འདོད་ཀུན་འབྱུང་པོ་དེ་ནི་བཏང་ནོག་ཟེར་མཁན་ནི་དེ་ཟུག་སྤེ་ར་ཅིག་དེ་ནི་རྒྱལ་པོ་ཚོར་ཏེ་ཡོད་ཀྱག་ལ། དེ་བོ་དེ་མི་ཡོད་ནི་ཟེར་ཀྱག། རྒྱལ་པོ་ཚོར་ཏེ་ཡོད་ཀྱག། དེ་ནི་ཀླུ་ཡི་རྒྱལ་མོ་ཟེར་ནོག་ཀླུ། སྐྱོད་པ་སང་ན་དེ་ནི་ད་རྒྱལ་པོའི་དེ་བོ་ཐུགས་ས་མ་འཁོར་ཁ་རག། ད་མ་ནི་ཨི་བང་མཛོད་ཚང་མའང་པུ་ར་སྟོང་པ་སོང་ཨི་ཟུག་སོང་དུ་ད་རུང་དེ་མ་ཆད་ན་དེ་ནི་ད་དེ་ཀླུ་སི་རྒྱལ་མོས་དེ་ནི་ནོར་བུ་བོ་དེ་ནི་ད་ཉེ་ན་ཆ་གོ་ཤེས་རག། ཁོང་ཐུགས་ཀྱི་ལ་ཡང་ན་བསམ་ཁ་རག་ལ་དེ་ཟུག་ཞིག་བསམ་པས་ན་དེ་ཟུག་ཞིག་འཁོར་ཁ་རག། དེ་ནོར་བུ་དགོས་འདོད་ཀུན་འབྱུང་ཟེར་མཁན་པོ་རྒྱལ་པོའི་ལག་པ་ཐོབ་ན་དེ་བ་སྨོན་ལམ་བཏབ་སེ་ཨི་ཟུག་ཅོ་ན་བསམ་དོན་འགྲུབ་པ་ཅིག་ཡོད་ནོག་ལ། ང་དང་དུས་རྒྱུན་ནི་ནོར་བུ་དགོས་འདོད་ཀུན་འབྱུང་ཟེར་ནོག་པ། དགོས་པ་ང་དང་ཅི་ཞིག་དགོས་ན་ག་ཟུག་ཞིག་འདོད་ད་ཡོད་ན་དེ་ཐམས་ཅད་ཀུན་འབྱུང་བ་ཟེར་ཅེས་ནི་ནོར་བུ་དགོས་འདོད་ཀུན་འབྱུང་ཟེར་ནོག་ལ། ང་དང་དེ་བོ་ད་ཁྱོང་དགོས་ཤེས་རག་བསམ་སྟེ་རྒྱལ་པོའི་དེ་ཟུག་ཞིག་བསམ་ལེ་ན་འཁོར་ཁ་རག། དེ་འཁོར་ཏེ་དེ་ནི་རྒྱལ་པོའི་ཁོ་རང་བསམ་པས་ན་ཐག་བཅད་ཅིག་བཏང་སེ་དེ་ནི་བློན་པོ་ཚང་མ་འབོད་དེ་ཁྱོངས་སེ་ན་དེ་ནི་ཚང་མ་ལ་ད་ངས་དེ་ཨི་ཙམ་ཅིག་དེ་ནི་དག་ས་ཚག་པ་དེ་ནི་སྦྱིན་པ་ཡང་ན་ང་དང་ཨི་ཙམ་བཏང་སེ་ནོག། བཏང་སེ་ད་རུང་ང་དང་ཡུལ་ལེ་ན་ཨི་ཙམ་ཅིག་ཚང་མཁན་མི་ཆད་ཅེས་དེ་ཨི་ཙམ་ཡོད་དེ་ནོག། དེ་ཡོན་ཅིག་དང་ཡོད་དེ་ནོག། ད་དེ་ཚང་མ་འདྲ་འདྲེག་མ་ཆ་ན་ངའི་ཁས་ལེན་ནང་བཞིན་འདྲ་འདྲེག་མ་ཆ་ན་དེ་ནི་བསམ་དོན་པོ་དེ་ནི་འགྲུབ་ཐུབ་ཅེས་མ་ནོག། ཀ་བོ་ཁྱེད་དེ་ན་དེ་ནི་ཁོང་དེ་ནི་ཕྲུ་གུ་ཞིག་ཡང་ན་སྲས་ཤིག་འཁྲུངས་དགོས་ཤེས་སོ་ཀྱག། རྒྱལ་རྒྱུད་འཛིན་ཅེས་དང་དེ་ཕི་དེ་བོ་ང་དང་འདྲ་འདྲ་ཆ་ཅེས་མ་ནོག། དེ་ཕི་དེ་ནི་ངས་ཨི་ཟུག་ཐག་བཅད་ཅིག་བཏང་སོང་ཟེར་ཏེ་རྒྱལ་པོ་ཁོ་རང་དག་ས་བསམ་ཁ་ནང་བཞིན་ཐག་བཅད་པོ་བློན་པོ་ན་ཞུ་ཅིག་དང་དེ་ནས་དེ་ན་ནི་བློན་པོ་ཅིག་དེ་ནི་སྔན་མ་ནི་རྒྱ་མཚོའི་གླིང་ང་དེ་ནི་ཀ་བོ་ཁྱེད་ལོ་ཀླུ་ཡི་ཡུལ་ལ་རྒྱ་མཚོའི་ཡུལ་ལ་དེ་ནི་ཆ་མྱོང་མཁན་དེ་དེ་ཟུག་ཡོད་ཀྱག། ཡོད་ཅིག་དང་དེ་ནི་དེ་འུ་ནི་ཞུས་ཀ་རག། དེ་རྒྱལ་པོ་ཉེ་རང་ཕེབས་ས་མ་མཛད། དེ་ནི་དེ་ང་ཞ་སོང་སྟེ་དེ་ནི་ང་ཞའི་ཨི་ཟུག་ཀླུའི་རྒྱལ་མོའི་ཀ་ནས་དེ་བོ་ས་ལ་མཛད་ཟེར་ཏེ་ང་ཞའི་ཁུར་ཏེ་ཁྱོད་རྒྱལ་པོ་ཉེ་རང་ཕེབས་ས་མ་མཛད་ཟེར་ཅིག་དང་དེ་ནི་རྒྱལ་པོས་དེ་བོ་འགྲིག་ཅེས་མ་ནོག། དེ་ནི་ང་རང་དེ་ནི་ཨི་བོ་ཁྱེད་དེ་ན་ང་རང་ཨ་ཟུག་ཆ་གོ་ཤེས་ཤིག་དང་ང་རང་ཨི་ཀ་ནག་བར་དུ་ཙམ་ཞིག་མྱོང་ན་དེ་ནི་དེ་ཡམ་གྱི་ཁུར་དེ་ངས་ཨ་ཟུག་ཅོ་གོ་ཤེས་ཤིག་ཡིན་ནོག་ཟེར་ཏེ་རྒྱལ་པོ་ཁོང་རང་དེ་ནི་ཕེབས་ས་མཛད་ཀ་རག་ལ། ཕེབས་སེ་དེ་ནི་དོན་དག་པོ་དེ་ནི་དེ་བར་ལ་དེ་ནི་ང་དང་སྤྱི་བཏང་དེ་ན་ལོ་རྒྱུས་དང་རྣམ་ཐར་མ་མང་པོ་ཡོད་དེ་ནོག་ལ། ང་དང་དག་ས་གཙོ་བོ་དེ་ན་ནི་ཁག་ཆེ་ཆེ་བ་གཙོ་བོ་ཞུས་སེ་ནོག་ལ། མདོར་བསྡུས་ཤོས་སེ། དེ་ནས་ད་དོན་དག་པོ་དེ་ནས་རྒྱལ་པོ་ཁོང་ཀླུའི་ཡུལ་ལ་སྐྱོད་དེ་དེ་ཀ་ནས་དེ་ནས་འོ་ད་ཀླུའི་རྒྱལ་མོའི་ཀ་ནས་དེ་ནས་དག་ས་ནོར་བུ་རིན་པོ་ཆེ་ཁུར་ཏེ་དེ་ནས་ཁོང་བསྣམས་ཏེ་དེ་ནས་སྐྱོད་ཀ་རག་ལ་ཡོད་བ། ལོགས་སུ་སྐྱོད་པ་སང་ན། དེ་ནས་ཁོང་ནི་སྐྱོད་དེ་དེ་ནས་ཀླུ་ཡུལ་ནས་དེ་ནས་ འོ་ད་ནོར་བུ་བསྣམས་སེ་སྐྱོད་ཀ་རག་ལ། སྐྱོད་ད་ཅིག་དང་མཉམ་པོ་ཏེ་ནེ་ད་ཨོ་རྒྱན་ཡུལ་གྱི་ནུབ་བྱང་མཚམས་ཞུས་སེ་ཏེ་ནེ་ཨོ་རྒྱན་ནི་ཡུལ་ལི་ནུབ་དང་བྱང་ཏེ་ནེ་མཚམས་མ་ཡང་ན་བོ་ཌར་ཙོགས་ས་མཚམས་མ་ཞུ་ནོག། བོ་ཌར་ཙོགས་ཤིག་ཨོ་རྒྱན་ཡུལ་ང་དང་དུས་རྒྱུན་ནེ་ཏེ་ན་ང་དང་ཞུ་ན་ཨོ་རྒྱན་ཡུལ་གྱི་ནུབ་བྱང་མཚམས་པདྨ་གེ་སར་སྡོང་པོ་ལ་ཡ་མཚན་མཆོག་གི་དངོས་གྲུབ་བརྙེས་ཞུས་སེ། ཏེ་ནེ་ཏེ་ནུབ་བྱང་ངི་མཚམས་མ་ཀ་བོ་ཨོ་རྒྱན་ཡུལ་ལི་ནུབ་བྱང་ངི་མཚམས་མ་ཏེ་ནེ་པ་མཚོ་ཆེན་མོ་ཞིག་ཡོད་ཀྱག། ཏེ་ཀ་ད་སྤྱིར་བཏང་ཏེ་ན་ལོ་རྒྱུས་ཁག་གཉིས་ཙོགས་ཤིག་ཡོད་ཅེས་འདུག། ཀ་བོ་ཁག་ཅིག་ཞུས་ཟ་ནེ་ཏེ་ནེ་རྒྱལ་པོ་ཁོང་ལོག་སྟེ་ཕེབས་པ་ཅིག་དང་མཉམ་པོ་ཏེ་ནེ་ཏེ་ཡུལ་ལི་མཚོ་ཏེ་ད་ནུབ་བྱང་ངི་མཚམས་ཨོ་རྒྱན་ཡུལ་གྱི་ནུབ་བྱང་ངི་ཏེ་ཀ་ཏེ་ནེ་ནུབ་བྱང་ངི་མཚམས་མ་ཏེ་ནེ་ཀ་ཟུག་ཞིག་ཡོད་ཀྱག་ཟེར་ན་མཚོ་མ་ཆེན་མོ་ཞིག་གི་ཏེ་ནེ་ཏེ་མཚོ་སི་ཀ་ཏེ་ནེ་མ་ནེ་མེན་ཏོག་པདྨ་སྐྱེས་སེ་ཏེ་ནེ་མེན་ཏོག་པདྨ་སྐྱེས་སེ་ཡོད་ཀྱག། ཏེ་མེན་ཏོག་པདྨའི་ཀ་ཏེ་ནེ་བྱིས་པ་མང་པོ་ཞིག་གི་སྐད་མ་སྙན་པོ་བཏང་ངིན་ཅིག་དང་བྱ་ངང་པ་ཞུ་ནོག་ག་ལ། ང་དང་བ་དག་ཞུ་ནོག། ངང་པ་མང་པོས་ཏེ་ནེ་སྐད་སྙན་པོ་ཏེ་ནེ་མ་མཛེས་པོ་བཏང་ངིན་ཅིག་དང་སྙན་པོ་བཏང་ངིན་ཅིག་དང་ཏེ་ནེ་ཁོང་ངོ་ནི་པ་ཏེ་སྲུང་སྐྱོབ་ཅོས་སེ་བོར་ཁན་ཅིག་ཏེ་ཟུག་མཐོང་ཀ་རག་ཞུ་ག་ལ། རྒྱལ་པོ་ཏེ་མཐོང་སེ་ཏེ་ནེ་རྒྱལ་པོ་དང་བློན་པོ་ཁོང་ངོ་ཨ་ཀ་གཟིགས་ས་ཕེབས་ཀ་རག་ཞུ་ནོག་ག་ལ། ཁ་ཏང་ཁ་ཅིག་གི་ཏེ་ཞུས་སེ་ཡོང་འདུག། ཕྱག་དཔེ་ཁག་ཅིག་གི་བློན་པོ་ཞིག་ག་སྔོན་ལ་ཏེ་ཟུག་ཞིག་གི་མཐོང་སེ་ཏེ་ནེ་རྒྱལ་པོ་ཁོང་ན་ཏེ་བོ་ཞུས་ཀ་རག་ཨི་ཟུག་ཞིག་འདུག་ཟེར་ཏེ་ཞུ་ཅིག་དང་རྒྱལ་པོ་ཏེ་ནེ་ཏེ་བོ་ལྟ་ཕེབས་ཀ་རག་ཟེར་ཏེ་ཕྱག་དཔེ་ཁག་ཅིག་གི་ན་ཏེ་བོ་ཡོང་འདུག་ག་ལ། ད་ཅི་ཡིན་ན་མ་ན་ཏེ་ནེ་ཨོ་རྒྱན་ནི་ཡུལ་ལི་ཏེ་ནེ་ནུབ་དང་བྱང་ཏེ་བོ་ཌར་བོའི་ཀ་ཏེ་ནེ་མ་ནེ་མཚོ་ཆེན་མོ་ཞིག་ཏེ་ཀ་དག་ས་ཞུ་ཁན་ཙོགས་ཀ་མེན་ཏོག་པདྨ་མེན་ཏོག་པདྨའི་ཀ་ཏེ་ནེ་མ་ནེ་ཏེ་ནེ་བྱ་ངང་པ་ང་དང་བ་དག་མང་པོ་ཞིག་སྐད་སྙན་པོ་བཏང་ངིན་ཅིག་དང་ཅིག་སྲུང་སྟེ་ཡོད་ཁན་ཙོགས་ཤིག་ཏེ་ཟུག་ཞིག་ཁོང་ངོ་ན་མཐོང་པ་ས་ན་རྒྱལ་པོ་དང་བློན་པོ་ཚང་མ་ཏེ་ཀ་སོང་སྟེ་ལྟ་ཅིག་དང་མཉམ་པོ་ཏེ་ནེ་ཏེ་ངང་པ་འོ་ནེ་ཅི་སྲུང་ཁན་ཙོགས་ཤིག་ཀྱང་ལྟ་ཅིག་དང་ཏེ་དཀྱིལ་ནེ་མེན་ཏོག་གི་དཀྱིལ་ནེ་མེན་ཏོག་པདྨའི་དཀྱིལ་ནེ་ཏེ་ནེ་ཕྲུ་གུ་ཏེ་ནེ་ལོ་8པ་ཏེ་ནེ་ལྟ་ན་སྡུག་པ་སུའི་ལྟ་ནང་ཏེ་ནེ་བདེན་པའི་ཏེ་ནེ་ཡིད་དབང་འཕྲོག་ཅེས་ཏེ་ནེ་ཕྲུ་གུ་ལོ་8པ་བདེན་པའི་རང་སུའི་ལྟ་ནང་ཏེ་ནེ་ང་དང་པ་ཏེ་སྙིང་ཡང་ཟུག་ཅེས་ཏེ་ཟུག་ཕྲུ་གུ་ཞིག་ཁོང་ན་མཇལ་ཀ་རག་ག་ལ། འོ་ཏེ་ནོག། ཏེ་ནེ་ད་ཏེ་ཕྲུ་གུ་མཇལ་ལ་ཅིག་དང་ཏེ་ཕྲུ་གུ་ཏེ་ཟུག་ད་ཅབ་རྒྱལ་པོ་ཁོང་ན་མཇལ་ལ་ཅིག་དང་ཏེ་ནེ་རྒྱལ་པོས་ཏེ་ནེ་ཏེ་ཕྲུ་གུ་ཏེ་ནེ་ཅི་དང་ད་ཕྱག་དཔེ་ཡོད་ན་ཅོ་ན་ཏེ་དྲི་བ་མང་པོ་སལ་ལ་མཛད་དོ། ཏེ་ནེ་ཉེ་རང་ཕ་མའི་མིང་ང་ཅི་ཡིན། རིགས་ཅི་ཡིན། ཉེ་རང་མིང་ང་ཅི་ཡིན། ཡུལ་ཀ་ནེ་ཡིན། ཏེ་ནེ་ཉེ་རང་ཨི་མེན་ཏོག་གི་དཀྱིལ་ལ་པདྨའི་དཀྱིལ་ལ་བཞུགས་སེ་ཏེ་ནེ་ཉེ་རང་དོན་དག་ཅི་ནམ་ས་ཡོད། ཡ་ཉེ་རང་ཅི་དོན་དེ་འགྲོ་བའི་དོན་དེ་ཅི་མཛད་ར་ཟེར་ཏེ་དྲི་བ་ཁག་བཞི་ལྔ་དྲུག་ཞིག་སལ་ལ་མཛད་དོ། ཏེ་སལ་ལ་ཅིག་དང་མཉམ་པོ་ཏེ་ནེ་གུ་རུ་རིན་པོ་ཆེ་ད་པདྨ་སམ་བྷ་ཝ་ཏེ་ནེ་ཁོང་ཏེ་ནེ་འོ་ད་གུ་རུ་རིན་པོ་ཆེ་ཁོང་བཞུགས་སེ་ནོག་ག་ལ། ད་ཏེ་ལོ་8པ་ཕྲུ་གུ་ཆུན་ཏེ་ནེ་ལྟ་ན་སྡུག་པ་ཏེ་ནེ་པ་ཡིད་དབང་འཕྲོག་ཅེས་ཅན་ནི་ཕྲུ་གུ་ཁྱེར་ཏེ་ནེ་གུ་རུ་རིན་པོ་ཆེ་བཞུགས་སེ་ཀྱག། ཏེ་ནེ་ཁོང་ལན་པོ་ཅི་ཕུལ་ཀ་རག་ཟེར་ན་ཕ་ནི་རང་བྱུང་ཀུན་ཏུ་བཟང་ཞུས་སེ། ཏེ་ནེ་ཁོང་རང་ཕ་དང་མ་དང་ཏེ་ཟུག་མེད། ཏེ་ནེ་ཁོང་རང་རང་བྱུང་མེན་ཏོག་པདྨའི་དཀྱིལ་ནེ་སྐྱེ་ཁན་ཡིན་ཞུས་སེ་ཏེ་བོ་ལན་པོ་སལ་ལ་མཛད་ཀ་རག་ག་ལ། སྐྱོད་པ་ས་ན་གུ་རུ་རིན་པོ་ཆེ་ཡ་ཏེ་ནེ་ང་དང་ཙོགས་ས་ཕ་མ་ཨ་བ་ལེ་ཨ་མ་ལེ་ཐུག་སེ་ཏེ་ཟུག་སྐྱེས་ཁན་ཅིག་མ་ནོག་ཀ་བོ་ཁྱེར་ཏེ་ན་ཏེ་ནེ་རྫུས་སྐྱེས་ཡང་ན་མེན་ཏོག་པདྨའི་དཀྱིལ་ནེ་སྐྱེ་ཁན་ཡིན་ཁན་བོ་མ་གསལ་པོ་གུ་རུ་རིན་པོ་ཆེ་དག་ས་ལེའུ་བདུན་མ་དང་ཚང་མའི་ནང་མ་གསལ་པོ་ཡོད་དེ་ནོག་ག་ལ། སྐྱོད་པ་ད་འོ་ཏེ་བོ་ཞུས་ཀ་རག། ཏེ་ནེ་མ་ནི་ཆོས་དབྱིངས་ཀུན་ཏུ་བཟང་ཞུས་སེ། རིགས་ཅི་ཡིན་ཞུ་ན་རིགས་པོ་ཁྱེར་ཏེ་ན་དབྱིངས་རིག་གཉིས་སུ་མེད་ཞུས་སེ། མིང་ཅི་ཡིན་ཞུ་ན་མིང་པོ་ཁྱེར་ཏེ་ན་པདྨ་ཏེ་ནེ་སམ་བྷ་ཝ་ཞུས་སེ་ཧ་ལ། པདྨ་འབྱུང་གནས། ད་ང་དང་སམ་བྷ་ཝ་ཞུ་ན་པདྨ་འབྱུང་གནས། མིང་པདྨ་འབྱུང་གནས་ཡིན་གསུངས་འདུག་ཧ་ལ། ཡུལ་པོ་ཆོས་དབྱིངས་ཀྱི་སྐྱེ་བ་མེད་པ་ཡིན། ཟས་གཉིས་མེད་ཀྱི་རྟོགས་པ་ཡིན། དུས་རྒྱལ་བའི་སྤྱོད་པ་ཆེ་ཞུས་སེ། ད་ཏེ་བོ་ཞུས་ཀ་རག་ག་ལ། ད་ཏེ་བོ་ཁྱེར་ཏེ་ན་ཨི་བོ་ཚང་མ་ཆོས་སྐད་ནོག་ཡང་ཁག་ཅིག་ག་ཁོ་མཁྱེན་ཅེས་མ་ནོག་ག་ལ། ད་དོན་དག་པོ་ཨི་བོ་ན་ཅི་ཞུས་སེ་ནོག་ཞུ་ན་ཏེ་ནེ་ང་ཕ་མ་མེད། ཏེ་ནེ་རིགས་པོ་ཁྱེར་ཏེ་ན་ངའི་རྒྱུད་ལ་སངས་རྒྱས་སི་རིགས་ཡོད་ཁན་ནི་ཏེ་ཟུག་ཞིག་ཡིན། ཏེ་ནེ་ངའི་མིང་ང་ཏེ་ནེ་པདྨ་ཏེ་ནེ་འབྱུང་གནས་ཟེར་ར་ཞུས་ཀ་རག། ཡུལ་པོ་ཆོས་དབྱིངས་སི་སྐྱེ་བ་མེད་པ། ཡུལ་པོ་ཅི་ཡིན་ཞེ་ན་ཆོས་དབྱིངས་རང་བཞིན་བདེན་པའི་སྐྱེ་བ་མེད་ཁན་ནི་ཡུལ་ཞིག་ཡིན། ཟས་གཉིས་མེད་ཀྱི་རྟོགས་པ་ཟ་ཞུ་ན་ཟས་བོ་ཁྱེར་ཏེ་ན་གཉིས་སུ་མེད་པ་རང་བཞིན་མེད་པ་སྟོང་པ་ཉིད་ཀྱི་རྟོགས་བསྒོམས་པས་ད་སྟོང་པ་ཉིད་རྟོགས་པའི་ཤེས་རབ་སྒོམ་མིན་ཞིག་དང་ཏེ་ཚེ་ཏིང་ངེ་འཛིན་གྱི་ཟས་སྤྱོད་ད་ཡོད་གསུངས་ཏེ་ནོག། དུས་གསུམ་རྒྱལ་བའི་སྤྱོད་པ་ཆེ་ཟེར། དུས་གསུམ་དུ་ཏེ་ནེ་ཁོ་རང་ཅི་མཛད་ད་ཡོད་ཟེར་ན་བྱ་བ་ཅི་མཛད་ད་ཡོད་ཞུ་ན་བྱ་བ་བོ་ཁྱེར་ཏེ་ན་དུས་གསུམ་དུ་ཏེ་ནེ་ང་དང་འོ་ད་རྒྱལ་བ་ དེ་ནས་འོ་ད་རྒྱལ་བའི་སྤྱོད་པ་ཡང་ན་ང་དང་རྒྱལ་སྲས་བྱང་ཆུབ་སེམས་དཔའི་སྤྱོད་པ་ཡི་ཟུག་འགྲོ་བ་སེམས་ཅན་ནི་དོན་བཅོ་ཅིག་དང་མཛད་འདུག་མཁན་ཅིག་དེ་ཟུག་ཞིག་ཡིན་ཟེར་ཏེ་ལན་པོ་དེ་ཟུག་ཞིག་སལ་ཀ་རག། དེ་བོ་སལ་ལ་ཅིག་དང་མཉམ་པོ་དེ་ནས་བདེན་པའི་དེ་ནས་རྒྱལ་པོ་འཁོར་དང་བཅས་པ་ཧ་ལས་སེ་དེ་ནས་བདེན་པའི་རང་ཨི་བོ་མ་ཁྱད་པར་ཅན་ཅིག་དང་མ་ཡ་མཚན་པོ་ཞིག་དང་དེ་ཟུག་ཞིག་ཡིན་མཁན་ཁོང་ན་དེ་ཀ་ནས་ཨ་ཟུག་སོང་ཀ་རག་ལ། ད་མ་ནས་མེན་ཏོག་པད་མའི་དཀྱིལ་ལ་སྐྱེ་མཁན་དེ་ཟུག་ཕྲུ་གུ་ཞིག་དེ་ནས་མ་ནས་སིལ་ལྟ་ནང་སྙེ་ཟུག་ཅེས་ཅན་དེ་ཟུག་ཕྲུ་གུ་ཞིག་དེ་ནས་མ་ནས་དེ་ནས་མིང་དང་དེ་ཚང་མ་ཡི་ཟུག་ཡི་ཟུག་ཡིན་རྒྱུ་ཅིག་དང་དེ་ཨ་ཟུག་སོང་ཀ་རག། སྐྱོད་པ་དེ་ནང་ནས་དེ་ནས་ང་དང་གུ་རུ་མཚན་བརྒྱད་དེ་ནང་ནས་གུ་རུ་དང་པོ་ཁྱེར་ཏེ་ན་པདྨ་འབྱུང་གནས་ཞུ་མཁན་པོ་འོ་དེ་ནོག། མཚོ་སྐྱེས་པདྨ་མཚོ་སྐྱེས་རྡོ་རྗེ་ཡང་ཞུ་ནོག། པདྨ་འབྱུང་གནས་གཙོ་བོ་གུ་རུ་པདྨ་འབྱུང་གནས་ཞུ་དེ་ད་ང་དང་དག་ས་མདང་ངས་ཞུས་གུ་རུ་མཚན་བརྒྱད་པོ་ཡི་རྣམ་ཐར་དང་འབྲེལ་ལས་ཐོག་ནས་གུ་རུ་མཚན་བརྒྱད་དང་ང་དང་མཚན་ནི་ཐོག་དང་པོ་རིམ་པས་ཆོས་སུ་ཡོད་ནོག། མཚན་དང་པོ་ཁྱེར་ཏེ་ན་པདྨ་འབྱུང་གནས་ཟེར་མཁན་པོ་དེ་བོ་ཁྱེར་ཏེ་ཀ་བོ་ཁྱེར་ཏེ་ན་མེན་ཏོག་པདྨའི་དཀྱིལ་ནས་དེ་ནས་འཁྲུངས་སེ་ཡོད་པ་སང་ན་དེ་ཀ་ནས་ཁོ་རང་མཚན་ལ་པདྨ་འབྱུང་གནས་ཞུ་ནོག། འོ་ད་དེ་འོ་ན་ད་རིམ་པས་ཆོས་སུ་གུ་རུ་མཚན་བརྒྱད་རེ་རེ་སེ་མིང་ངུན་ཐོག་དང་ངུན་དེ་རེ་ང་དང་རྣམ་ཐར་དང་འབྲེལ་བའི་ཐོག་ནས་ཐོ་རེ་ཡོང་ང་ནོག་ར། རིམ་པས་ཆོས་སུ་ང་དང་དེ་མ་ན་ང་དང་གུ་རུ་རིན་པོ་ཆེ་དེ་ནི་གུ་རུ་མཚན་བརྒྱད་པོ་ཅི་ནོག་ག་ཟུག་ཞིག་ནོག་ཟེར་ཏེ་མི་སོ་སོ་གི་ཡང་སོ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 ་རེ་ཡིན་ཀ་རག་ཨ་ཟུག་རེ་ཡིན་ཀ་རག་ཨི་ཟུག་རེ་ཡིན་ཀ་རག་མང་པོ་བསམ་ཅེས་ན་ག་ལ་ང་བསམ་མྱོང་ངན་མ་ཨ་ལ་ཚང་མས་སུ་ཡིན་ན་བསམ་མ་འགྲོ་བསམ་མ་ཁོ་རྣམ་ཐར་ཨ་ཟུག་ཐུག་རྒྱུ་མེད་ཀ་ནི་ན་ད་རྣམ་ཐར་དང་འབྲེལ་བའི་ཐོག་ནས་གུ་རུ་ཨ་ཟུག་ཞུ་ཅིག་དང་གུ་རུ་མཚན་བརྒྱད་པོ་འགྲོ་སྟངས་པོ་ཡང་ན་ག་ཟུག་ཞིག་ཡིན་ཟེར་མཁན་པོ་ཏན་ཏན་ཐུགས་རྒྱུས་མ་གསལ་པོ་སྐྱོད་ཅེས་སི་མ་ལྡེ་མོ་ཡོད་དོ་ནོག་ག་ལ། འོ་ད་དེ་འོ་ནོག། སྐྱོད་པ་དེ་ནས་ཁོང་དེ་ནས་ད་གུ་རུ་རིན་པོ་ཆེ་དེ་ནས་ཁོང་ད་པདྨ་འབྱུང་གནས་དེ་ནས་དེ་ཕྲུ་གུ་ལོ་8པ་དེ་ནས་དེ་བོ་བསྣམས་ཏེ་དེ་ནས་འོ་ད་ནོར་བུ་དགོས་འདོད་ཀུན་འབྱུང་ཁུར་ཏེ་དེ་ནས་རྒྱལ་པོ་དང་བློན་པོ་ཚང་མ་ཁོང་དེ་ནས་ཨུ་རྒྱན་ནི་ཡུལ་ལ་ཡུལ་ཁོང་ནི་རྒྱལ་པོའི་ཕོ་བྲང་ང་དེ་ནས་ཚང་མ་དེ་ནས་དགའ་དགའ་སྐྱིད་སྐྱིད་མཉམ་པོ་དེ་ནས་རྒྱལ་པོའི་ཕོ་བྲང་ང་དེ་ནས་ཁོང་ཕེབས་སེ་དེ་ཀ་ཨ་ཟུག་གོ་ཕེབས་བསུ་གཟབ་རྒྱས་མཉམ་པོ་ཁོང་ཕེབས་ཐུབ་ཀ་རག་ག་ལ། ད་འུ་ཟུག་ཞིག་ཡིན། དེ་ནས་དེ་རིང་སྐལ་བོ། དེ་ནས་ད་ཐོ་རེ་ནས་དེ་ནས་རྒྱལ་པོའི་ཕོ་བྲང་ང་དེ་ནས་ཁོང་བཞུགས་ཏེ་དེ་ནས་ཁོང་ཅི་རེ་མཛད་ག་ཟུག་རེ་མཛད་ཅི་སོང་གང་སོང་དེ་ནས་ཁོང་དེ་ནས་ད་ང་དང་དུར་ཁྲོད་བསིལ་བ་ཚལ་ལ་ག་ཟུག་གི་ཕེབས། དེ་ནས་བཟུང་སྟེ་དེ་ནས་གུ་རུ་རིན་པོ་ཆེ་ག་ཟུག་ག་ཟུག་རེ་མཛད་ག་ཟུག་ག་ཟུག་རེ་སོང་ཟེར་མཁན་པོ་ང་རིམ་པས་ཆོས་སེ་ང་དང་ཡོང་ཅེས་ནོག་ག་ལ། སྐྱོད་པ་ས་ན་དེ་རིང་སྐལ་བོ་འུ་ཟུག་ཞིག་ཡིན། དེ་ནས་མང་པོ་ཞུས་ན་ཡང་མང་པོ་འུ་ཟུག་ཆ་ཅེན་བསམ། དེ་ནས་ཚང་མ་ལ་ཐུགས་རྗེ་ཆེ། ཇུ་ལེ།